ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເຊິ່ງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 3 ນະຄະ ເດືອນທັນວາ 11 2025 ນະຄະ. ບັນດາໃນລາຍການຂ່າວຄະ ຕອນນີ້ໄດ້ກໍຕິດຕາມຂ່າວງາວກ່ຽວກັບເລື່ອງ ເຂຢູ່ປານກາງ ແລະ ຊຶກມານຕັ້ງຊຶກລອຍ TNLA ໄລ່ໃຈກຶດຕຶກກັນ ຝ່າຍ TNLA ປ່ອຍປັນຄືນຜູ້ຍອມຊຶກມານ 45 ເກາະ ໃນນັ້ນປະດັງເຈົ້າຫານ ອອງມິນທູ ເຈົ້າຫານ ກຽວເຈຍະ ນະຄະ. ຍ້ອນເບີເຂຢູ່ປານກາງເສແລ ຊຶກມານໃນຕັ້ງ TNLA ແນ່ ໄດ້ມີລອງຮົບທົບໂອ້ກັນທີ່ຄຸນມິງ ຈຶ່ງເມືອງເຂ ເມື່ອໃນວັນທີ 27 ເດືອນອອກໂທເບີ ຕໍ່ມາເຖິງໃນວັນທີ 29 ເດືອນອອກໂທເບີ 2025 ນັ້ນຢູ່ນະຄະ. ທີ່ໃນປາງອຸບໂອ້ກັນນັ້ນ ທັງສອງຝ່າຍໄດ້ໃຈກຶດຕຶກຕໍ່ກັນເສແລ ຮົບທົບອຸບໂອ້ກັນກວ່າທີ່ຄຸນມິງ ເມືອງເຂ ປອກໃນ ເປັນປອກກຳທົນເກົ່າກວ່ານະຄະ. ໃນວັນທີ 27 ແລະ ໃນວັນທີ 28 ເດືອນອອກໂທເບີ 2025 ນັ້ນ ທັງສອງຝ່າຍອຸບໂອ້ໄດ້ໃຈກຶດຕຶກກັນເສແລ ຝ່າຍ TNLA ຍອມເອົາເມືອງກຸດເມືອງມິດ ອາປັນຊຶກມານຄືນ ແລະ ປ່ອຍປັນຜູ້ຍອມຊຶກ 45 ເກາະ ອັນຍອບໄລ່ໃນ 127 ເກາະນັ້ນຢູ່ນະຄະ. ທີ່ໃນຜູ້ຍອມຊຶກ 45 ເກາະນັ້ນ ເຈົ້າຫານສອງເກາະ, ແກ້ມຂຸນຫານສາມເກາະ ແລະ ໂຫຊຶກຫຼົງເກົ້າເກາະ, ໂຫຊຶກຫົກເກາະ ແລະ ໂຫຫານສອງເກາະ, ຊຶກຫານ 17 ເກາະ, ຜູ້ແຕ້ມລິກປັນໂຫຊຶກຫຼົງໜຶ່ງເກາະ ແລະ ບາລິກຫານຫ້າເກາະນະຄະ. ທີ່ໃນປາງອຸບໂອ້ນັ້ນ ຝ່າຍຊຶກລອຍໄດ້ໃຈຖອຍອອກປັນເມືອງກຸດເມືອງມິດເສແລ ຝ່າຍຊຶກມານກໍຕຽມໄດ້ເອົາຕັບກາງຮາວປ່ອຍໝາກສານໃນພື້ນທີ່ອັນຊຶກລອຍເຂົາອຸບເປິງໄວ້ຈຸນັ້ນນະຄະ. ເມື່ອ 2 ປີພົ້ນມານັ້ນ ຊຶກລັກຂາຍເອ ແລະ ທັງຊຶກເກົາກ້າງ MNDAA ທັງ TNLA ເຂົາສາມຈຸ້ມ ໂຮມກັນປືດແຜນການຕຶກ 1027 ເສແລ ອອງປ່ອຍມາຢູ່ນະຄະ. ເມື່ອດຽວໃນທາງຝ່າຍຊຶກເກົາກ້າງ MNDAA ແລະ ທັງ TNLA ເຂົາສອງຈຸ້ມ ກຶດຕຶກກັນໄວ້ເສແລ ເມື່ອໜັງ AA ໂຮມທັງ PDF ເສສືບເຂົ້າປາງຕຶກໄວ້ຢູ່ນະຄະ. ຜູ້ລິເພນການຊຶກເຂົາໄດ້ລາດວ່າໄວ້ເສຊຶກມານກຶດຕຶກໃນເມືອງໃຕ້ປະທອງຍອດນັ້ນ ເຕຈ່າງໂທຊຶກມິບຍານຊຶກລັກຂາຍເອ ທີ່ໃນເມືອງລັກຂາຍນັ້ນຢູ່ນະຄະ. ໂຈໄປເຖິງປາງເລືອກຕັ້ງໃນນະຄະ ຊຶກມານໂທຊຶກລໍຕຶກຕາຊິມເອົາຄືນໜ້າດິນອັນຕົກຊຸມກວ່າຊຶກນັ້ນຮ້າວແຮງຢູ່ນະຄະ. ໂດຍເຊັ່ນນັ້ນ ຊຶກມານຈັ່ງໄດ້ໂທຊຶກລໍຕຶກໃນພື້ນທີ່ຂາງ, ຢາງ, ມອນ ເຈີໄປລົງລາຍມືກຶດຕຶກກັນຊຶກນັ້ນນະເນາະ. ມື້ໃດໄດ້ວ່າທາງຝ່າຍຊຶກລອຍນະຄະ ຍາວກໍທາງຊຶກເກົາກ້າງນະເນາະ ໄດ້ມີລອງກຶດຕຶກກັນທາງຊຶກມານກວ່າຍາວນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງສາຍຊຶກມານ ອັນໂທຊຶກເຂົ້າຈູໃນເວງເລເກເກາະ ເຈວຽງເມຍວະຕີນັ້ນ ຖືກຈຸ້ມລຸກພື້ນປິກຕຶກນະຄະ. ໄດ້ຮູ້ຊ້ຳຂ່າວວ່າສາຍຊຶກມານອັນໂທຊຶກເຂົ້າໃນເວງເໝີເລເກເກາະ ເຈວຽງເມຍວະຕີ ເມືອງຢາງເຜິກນັ້ນ ຖືກຈຸ້ມລຸກພື້ນປິກຕຶກ ແລະ ລູກຕາຍບາດເຈັບຊ້ອມຕັ້ງນຳນະຄະ. ດຽວເມື່ອໃນວັນທີ 21 ເດືອນເຊັບເທັມເບີ 2025 ນັ້ນມາ ຝ່າຍຊຶກມານ ແລະ ທັງ PDF ໂຮມກັນເຮັດສາມສາຍຊຶກເສແລ ໂທຊຶກ ແລະ ສາຍຊຶກອັນຮອດເຖິງເນີລອຍ ກໍວາໂປ ຢາແຕກູນັ້ນ ຖືກຈຸ້ມລຸກພື້ນປິກຕຶກ ແລະ ລູກຕາຍບາດເຈັບຕັ້ງນຳນະຄະ. ສາຍຊຶກມານອັນຖືກປິກຕຶກໄວ້ແລະ ແລ້ວຕັບກາງຮາວ ໂດຣນ ໝາກມິດຊາຍເຈີໃນຕຶກຢື້ຈອຍເສຕະ ສືບຖືກປິກຕຶກໄວ້ຢູ່ນະຄະ. ຝ່າຍຂ່າວຊຶກຢາງເຜິກ KNLA ເຂົາອອກແນວວ່າສາຍຊຶກມານຖືກປິກຕຶກໄວ້ຢູ່ເນີລອຍ ກໍວາໂປນັ້ນເຂົາ ຈຸ້ມມວຍດີ KNLA ເຂົາໄດ້ປິກຕຶກ ແລະ ລູກຕາຍບາດເຈັບຕັ້ງນຳ. ຝ່າຍເຂົາເອົາໂດຣນເຄື່ອງບິນ ໝາກມິດຊາຍເຈີໃນຕຶກຢື້ຈອຍເສຕະ ອຳໄປອອກໄດ້ວ່ານະຄະ. ໂດຍເຊັ່ນນັ້ນກໍສາຍຊຶກມານອັນລຸກວານມິນແລດປານເສແລ ມຸ່ງໜ້າຈູວານພະລຸນັ້ນກໍ ຖືກປິກຕຶກໄວ້ຢູ່ຈອມປອດຕາງນັ້ນວ່ານະຄະ. ແທງຝ່າຍໜຶ່ງ ດ້ານໜຶ່ງກໍຊຶກມານເຂົ້າກວາດລ້າງທີ່ຢູ່ແກ້ແພນ KK ພາກນັ້ນເສຕະ ເອົາໂຄຂອງໃນນັ້ນ ເຈມກາ ລົດເຄື່ອງ ເຄື່ອງໄຟຟ້າເຈີໃນກວ່າຂາຍກິນທີ່ວຽງເມຍວະຕີນັ້ນວ່ານະຄະ. ໃນພື້ນທີ່ອັນແກ້ແພນຢູ່ນັ້ນ ຊຶກມານປ່ອຍໝາກຢາກວາຍ ໄຖແຄບຫາງເງົາຕົງເສແລ ອອກຂ່າວໄວ້ຢູ່ນະຄະເນາະ. ຝ່າຍຂ່າວຢາງເຜິກລາຍງານວ່າທີ່ KK ພາກນັ້ນ PDF ເຂົາເອົາກາ ລົດເຄື່ອງ ເຄື່ອງໄຟຟ້າເຈີໃນອອກມາຂາຍກິນເຂົາ ແລະ ເຊັ່ນນັ້ນກໍຊຶກມານເຂົາປັກຕັບໄວ້ໃນນັ້ນເສແລ ປ່ອຍໝາກສາເຄື່ອນເຕີກໃນພື້ນທີ່ນັ້ນຍາວ ໄຖແຄບຫາງເງົາຕົງເຈີໃນເສອອກຂ່າວນະເນາະ ວ່າເຂົາຢາກວາຍແປດ ທີ່ຢູ່ຕັນເຊົາເຂແກ້ແພນເຂົານັ້ນນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງປະລິດແຂເຂົາທີ່ຍອບນາງຍິງເຈີເຮັດການຜິດໝາຍມີທີ່ສວຍຫຼີນະຄະ. ທີ່ວຽງສວຍຫຼີເມືອງເຂນັ້ນ ເຈົ້າໜ້າທີ່ປະລິດແຂເຂົາ ເຂົາທີ່ຍອບນາງຍິງເຈີເຮັດການຜິດໝາຍມີຕາ 30 ເກາະວ່ານະຄະ. ໃນວັນທີ 29 ເດືອນທັນວານັ້ນ ທາງຝ່າຍເຈົ້າໜ້າທີ່ປະລິດແຂເຂົາທີ່ຍອບຄົນເມືອງເຂ ແລະ ຄົນເມືອງມານນະຄະເນາະ ອັນເຮັດການຜິດໝາຍມີທີ່ໂຮງຫຼືເຊົາ ຄິນມິນຄອນ ວຽງສວຍຫຼີ ເມືອງເຂນັ້ນໃນ ຜູ້ຊາຍກ້ອນເຮັດການຢູ່ທີ່ວຽງສວຍຫຼີກ້ອນໜຶ່ງລາດນີ້ໜັງໃນ ເຂົາຕີຫຍອບຄາວຍາມກາງຄືນ 10 ໂມງຄະ ຄາວຍາມເມືອງເຂຄະອໍ. ໃນນັ້ນປະນັງຄົນເມືອງມານອັນເຮັດການຜິດໝາຍມີເສຄະ ປ້າແມ່ຂາຍໂຕເຊິ່ງໃນຄະອໍ ຕີຫຍອບເຮັດແລໃສ່ຄອກໄວ້ 1 ປີ ອຳນັ້ນ 6 ເດືອນ. ທີ່ເມືອງເຂໃນອຳມີສູນຂາຍໂຕແລ ປະລິເຂເຂົາກໍຈອມຫາຕີຫຍອບ ກູ່ວັນຄະ ອັນປາຍລອດກໍມີຄະ ອັນຕີຫຍອບປອກໃນໄລ່ວ່ານຳຄະອໍ ລາດນີ້ໜັງໃນ. ຢູ່ທີ່ປະລິເຂເຂົາ ເຂົາຫາຕີຫຍອບຄົນເຮັດການຜິດປັກເປິງໝາຍມີໜັງໃນກູ່ວັນ ສືບລາດນີ້ໜັງໃນ. ປົນມາເມື່ອໃນວັນທີ 9 ເດືອນຈຸລານັ້ນກໍປະລິເຂເຂົາຕີຫຍອບຄົນເມືອງເຂ ແລະ ຄົນເມືອງມານ ອັນຊື້ຂາຍແສງຂຽວທີ່ເຮືອນເຕິກອັນມີທີ່ວຽງສວຍຫຼີນັ້ນເໝືອນກັນນະຄະ. ອັນນີ້ກໍເປັນຂ່າວງາວນະຄະເນາະ ທາງປະລິເຂເຂົາຕີຫຍອບນາງຍິງເຊິ່ງເຮັດການຜິດໝາຍມີທີ່ສວຍຫຼີນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງປາຕີເຊື້ອຊາດປະໂອ PNO ນະເນາະ ເຮັດປ້ອຍຕາງປ້າຍຫາສຽງຕາອອງເປ້ປາງເລືອກຕັ້ງທີ່ວຽງຕົນຕີນະຄະ. ໄດ້ຮູ້ຊຳຂ່າວວ່າເມື່ອໃນວັນທີ 31 ເດືອນອອກໂທເບີ 2025 ທາງຝ່າຍ PNO ນະເນາະ ໄດ້ຈັດເຮັດປ້ອຍຕາງແນປ້າຍຕາອອງເປ້ປາງເລືອກຕັ້ງທີ່ລຸ່ມເງົາງຸນປາຕີປະໂອ PNO ທີ່ວຽງຕົນຕີນັ້ນນະຄະ. ທີ່ປາງກ່ຽວນັ້ນ ປາຕີນາຍາກາ PNO ພຍາປີຕາທຸນ, ນາຍແກມຫົວເປົາ ພຍາຂຸນວິນໂກ, ຜູ້ໝາຍຫຼວງ ພຍາຂຸນເຕັງເພ ແລະ ທັງຜູ້ມີບຸນພອນປາຕີເຂົາ ໜໍແດນພອງ ແລະ ຜູ້ເຂົ້າຈຸມປາຕີເຂົາອ່ອນກັນເຂົ້າຮ່ວມນະຄະ. ທີ່ໃນປາງກ່ຽວນັ້ນມີປາງແກັດໄມ້ ໄລ່ປືດປາງ ອອກນ້ຳຫອມ ນ້ຳຊາ ແລະ ໄຫ້ກອງໄຫ້ມອງອອງມານນະຄະ. ທີ່ປາງເລືອກຕັ້ງດີໂມຄຣາຊີປາຕີເຈ້ຈຸ່ມປີ 2025 ນັ້ນ ຢູ່ທີ່ປາຕີປະໂອ PNO ເສຍແລະມີໜໍແດນພອງ 50 ເກາະ ເຂົ້າປາເຂດແຂງທີ່ເຂດເລືອກຕັ້ງ 29 ທີ່ໃນ 12 ເຈວຽງໃນເມືອງໃຕ້ບອດຈານນະຄະ. ປາງປືດປ້າຍຕາອອງເປ້ປາງເລືອກຕັ້ງປາຕີປະໂອ PNO ໃນວັນທີ 31 ນັ້ນ ອຳກາທີ່ລຸ່ມເງົາງຸນກ້ວຍ ທີ່ວຽງຕົນຕີ ຫົວໂປ່ງ ສີແສງ ປາງລອງ ຢອງຫ້ວຍ ກາດລໍ້ນະເນາະ ລອກຈອກ ດອຍແຫຼມ ນ້ຳຈາງ ໝອກໄມ້ ພາຍຂຸນ ປາງຕະຫຼາດ ເຊິ່ງໃນກໍອ່ອນກັນເຮັດປາງປ້ອຍປົກປ້າຍກວ່າໃນຄາວຍາມດຽວກັນນະຄະ. ໂອເຄ ນີ້ກໍເປັນຂ່າວງາວປາຕີປະໂອນະເນາະ ອັນໃຊ້ຊື່ວ່າ PNO ແລ້ວໄດ້ເປັນຢູ່ພາຍໃຕ້ກຸມກຳຂອງຈຸມປີຕຸຈິດປະໂອ PNO ກ້ວຍໜັງເກົ່ານະຄະ ອັນເດອອງເປ້ເລືອກຕັ້ງນັ້ນຄະເນາະ. ອັນນີ້ກໍເປັນລອງຕົງເຖິງທາງຝ່າຍຈຸມປາຕີເຂົານະຄະ. ປາຕີການເມືອງໃນອຳມີປາຕີໃຕ້ເຂົ້າຮ່ວມເລືອກຕັ້ງ ກໍເພິ່ນກໍຕື່ນຈັດເຮັດປາງເລືອກຕັ້ງຢູ່ແລ້ວ. ຍ້ອນເປັນນັ້ນ ເມື່ອເດືອນໃນມີປາຕີໃຕ້ອັນໜຶ່ງກໍໃຫ້ພີ່ນ້ອງເຈົ້າເຂົາອ່ອນກັນປັນແຮງປາຕີໃຕ້ເຮົາໃນຫັ້ນເນາະ. ອຳວ່າໄດ້ເປັນເຊິ່ງຄືກໍຢາກນະຄະ. ສັງເຊື່ອວ່າປາຕີເພິ່ນເປ້ປາງເລືອກຕັ້ງເສຍແລ້ວ ເພິ່ນກວ່າມີໜ້າມີຕາທີ່ໃນຫຼວງປອງ ຈຶ່ງເພິ່ນກໍເຮັດປັນຕາຄົນເມືອງເພິ່ນ ຄົນເຄືເພິ່ນນັ້ນຄະເນາະ. ຍ້ອນເປັນນັ້ນແລະ ສັງເຊື່ອວ່າໃຕ້ເຮົາຄະໄດ້ເຂົ້າກວ່າທີ່ໃນລຸ່ມສະພາທີ່ສຸດມັນກໍຢູ່ຈັ່ງໃດກວ່າມີໜ້າມີຕາ ເຮັດໜ້າການຕາງານຕາເຊື້ອເຄືໃຕ້ກໍໄດ້ແຄ່ນໄດ້ດີອີກໜຶ່ງນະຄະ. ໂອເຄ ກຳເລັດສຸດທ້າຍກໍຍິນຊົມນັບຢອມກົງບັນເທິງພີ່ນ້ອງຜູ້ກຳແຖມບັນແຮວເຂົາທັງເສັງເຂົາ ຍິນຊົມນັບຢອມແມ່ນຳເສຂ່າວສາຍເກົາຫຼີ ມາສົ່ງຄ່ະ.